ສະບາຍດີທຸກຄົນ, ມື້ນີ້ຊິພາທຸກຄົນມາເລາະຊົງພະກັນນະຈ້າ. ເພາະນ້ອງຊິໄດ້ຈັກວັດ ມື້ນີ້ກໍມາຊອມເບິ່ງເລີຍທຸກຄົນ. ຕອນນີ້ກໍກຳລັງເລີ່ມອອກແຕ່ເຮືອນນີ້ ເບິ່ງນ້ຳຊົງພະຂອງເຮົາສາກ່ອນ. ຕອນນີ້ກໍຈັດເຕັມ ປິດຝາໄວ້ສາກ່ອນ ແລ້ວກໍອອກໄປຜະຈົນໄພຊົງພະນຳກັນເລີຍ. ມາດູກັນວ່າວັນນີ້ເຮົາຈະໄດ້ກີ່ວັດນະຄັບທ່ານຜູ້ຊົມ. ຊິເໜື່ອຍຢູ່ບໍ່? ຊິໄດ້ຄືຕອນຍັງນ້ອຍຢູ່ບໍ່? ເກົ້າວັດນີ້ ໃຫຍ່ມາແລ້ວ ຮູ້ສຶກວ່າໄປໜ້ອຍໜຶ່ງມັນກໍເມື່ອຍແລ້ວ ແລ້ວກໍປີນີ້ກໍຮ້ອນອີກໄດ໋. ຕາມມານຳກັນວ່າເຮົາຊິໄດ້ຈັກວັດ. ຄົນເລີຍ ບັນຍາກາດຈະເປັນຈັ່ງໃດນັ້ນ ໄປຊົມກັນເລີຍ. ຕອນນີ້ເຮົາກໍຮອດບັນທາດແລ້ວທ່ານຜູ້ຊົມ, ວັດແລກກັບບັນທາດເລີຍ. ກຽມພ້ອມແລ້ວ ລົງໄປກັນເລີຍນະທ່ານຜູ້ຊົມ. ແດດຮ້ອນມາກ ລືມເອົາແວ່ນຕາກັບໝວກມາອີກ ໄມ່ໄຫວເລີຍຈິງໆ. ມາເຈາະພີ້ ແມ່ ມາພີ້ ໄອ້ລາເຈາະໃຫ້. ພະອີຫັງທ່ານຜູ້ຊົມ ມື້ແລກຄົນກໍໜ້ອຍ ຄົນບໍ່ຫຼາຍປານໃດ. ຕໍ່ຍອດບຸນເນາະ ບາດຕໍ່ຍອດບຸນເດີ ຄືພີ່ນ້ອງຂອງພວກເຮົາ ບຸນງານບຸນປີໃໝ່ເນາະ ໄປຖ່າຍຮູບກັນເລີຍ ຫຼາຍໆເນາະ ໄປຕໍ່ຍອດເນາະ ຕໍ່ຍອດແລ້ວກໍຕໍ່ຢູ່ບ່ອນບາດຫັ້ນເນາະ ຍາດຕິພີ່ນ້ອງຂອງພວກເຮົາມາຈາກໃກ້ຈາກໄກ ຍິງຊາຍນ້ອຍໃຫຍ່ເນາະ ກໍແລ້ວແຕ່ ມາຈາກລາວຈາກໄທເນາະ ບ້ານໃກ້ເຮືອນຄຽງເດີເນາະ. ເຈົ້າສັດທາເດີ ເຈົ້າສຸກທັງກາຍສະບາຍທັງໃຈ ມີແຕ່ອາຍຸວັນນັງສຸຂັງພະລັງ ສາທຸ. ເຈົ້າ ອາດຈະມີຜູ້ໃດພໍ່ແມ່ພີ່ນ້ອງເນາະ ມາຈາກໃກ້ຈາກໄກເດີເນາະ ຖ້າວ່າມາຮອດຈອດເຖິງຫຼັງຈາກພັກ ອັນນີ້ກໍມາອີກແລ້ວ ເຈົ້າເພື່ອນສັດທາເນາະ ເພິ່ນໄດ້ມາຍ້ອນຍົກກ່ອນສະຕາງລົງຕູ້ເນາະ ອັນນີ້ກໍໄດ້ມີແມ່ອອກ ສຸກຢູ່ບ້ານຈະເລີນສຸກ ເມືອງອຸທຸມພອນເນາະ ໄດ້ມາບໍລິຈາກເປັນປັດໄຈຢູ່ 20,000 ກີບ. ໂອ້ ແນ່ນອນ ສາທຸ ເຈົ້າ ເອົາ ຕໍ່ມາອີກກໍໄດ້ມີແມ່ ແມ່ອິນທະວາ ມາຈາກບ້ານຈະເລີນສຸກ ເຊໂນເນາະ ອຸທຸມພອນເນາະ ໂດຍຄອບຄົວ ກໍໄດ້ມາບໍລິຈາກເປັນປັດໄຈຢູ່ 20,000 ກີບເນາະ ສາທຸ ເຈົ້າ ມາຕໍ່ມາອີກກໍໄດ້ມີແມ່ຊື່ ແມ່ອອກດວງ ບ້ານຫ້ວຍເນາະ ມີປັດໄຈຢູ່ 20,000 ກີບ. ລາວນີ້ເນາະ ອັນນີ້ກໍ 20,000 ກີບເນາະ. ຕໍ່ມາອີກມີແມ່ນາງແດງຢູ່ເຊໂນ ອຸທຸມພອນເນາະ ກໍມີປັດໄຈຢູ່ 20,000 ບໍ່ 20,000 ກີບເນາະ. ສາທຸ ຂໍໃຫ້ເປັນບຸນເປັນຜົນທານແກ່ທ່ານຜູ້ຖື ເຈົ້າສັດທາເດີ ໃຫ້ສຸກທັງກາຍສະບາຍທັງໃຈ ຫາຍທຸກຫາຍໂສກຫາຍໂລກຫາຍໄພເດີ ປີໃໝ່ນີ້ມີແຕ່ໂຊກແຕ່ໄຊ ເປັນເງິນເປັນຄຳເນາະ ເງິນໄຫຼນອງທອງໄຫຼເຂົ້າໃນຖົງແໜ້ນອີ່ມສະເໝີເນາະ. ສາທຸ ເຈົ້າ ອັນນີ້ຜູ້ໃດພໍ່ແມ່ພີ່ນ້ອງຂອງພວກເຮົາ ເພາະວ່າສຳເລັດເສັດສິ້ນແລ້ວເນາະ ໃນການນຳບຳເພັນສາທາລະນະອະໄພ ເປັນທີ່ນອນໃນການບູລະນະປະຕິສັງຂອນ ເພາະວ່າພໍ່ແມ່ພີ່ນ້ອງຜູ້ໃດຕໍ່ຍອດບຸນເນາະ ໃນງານເນາະ ປີໃໝ່ລາວຂອງພວກເຮົານີ້ ກໍມີບາດຢູ່ສີ່ໜ່ວຍເດີເນາະ ມີບາດຢູ່ສີ່ໜ່ວຍ ແລ້ວກໍເປັນອຳນວຍພາເນາະ ເປັນຜູ້ທີ່ມີການສຸກເນາະ ດວງເດີເນາະ ໃນປີໃໝ່ລາວຂອງເຮົາ. ຈາກນັ້ນເຮົາກໍມາກິນເຂົ້າປຸ້ນນະທ່ານຜູ້ຊົມ ຮ້ອນມາກ ຮ້ອນສຸດ ນີ້ກໍ ຖ້ວຍ ຖ້ວຍໜຶ່ງບໍ່ໃສ່ເຫຍື່ອເນາະລູກ. ໂດຍ ນີ້ໜ້າຕາເຂົ້າປຸ້ນ ໜ້າອະລ່ອຍຢູ່ ບັນຍາກາດ. ຮອດແລ້ວວັດທີສອງນະທ່ານຜູ້ຊົມ ວັດຈອມແກ້ວ. ເຖິງແລ້ວຄ່ະ ຕຽມລົງໄປວັດເລີຍຄ່ ສະບາດພ້ອມກັນ ເອົາບຸນເອົາກຸສົນນຳກັນເດີ ອອກຕົນຍາດໂຍມ. ໃຫ້ສົມຄຳທີ່ອາດຕະມາວ່າ ສາທະຍາຍທຸກສິ່ງຢ່າງ ຢ່າໄດ້ເທແຕກມາ ພະລະສ້າງໃຫ້ສົ່ງເສີມເດີ ສາທຸ. ເປັນແຮງຈິດແຮງໃຈແຮງສັດທາ ມາຂໍອະນຸໂມທະນາໃຫ້ກັບພໍ່ແມ່ຄູບາອາຈານ ໃຫ້ຄວາມເຈັບຈະຊິໄດ້ ຄວາມໄຂ້ຈະສຸຂີເດີເນາະ. ໃຫ້ຂໍອະນຸໂມທະນາ ໃຫ້ຂໍໃຫ້ມີແຕ່ຄວາມສຸກຄວາມຈະເລີນ. ແມ່ອອກຄຳຂອງບ້ານລັດຕະນະລັງສີໄທ ມາອະນຸໂມທະນາ ປັດໄຈທີ່ 50,000 ກີບ 50,000 ກີບ ຂໍໃຫ້ເຈົ້າມາເດີ ເດດພະທອດສາຍເດລາ ນິໄສ ສົ່ງໃໝ່ດູ ເຮັດໃໝ່ດູ. ສຸດກໍມີແຕ່ສ້າງ ມີແຕ່ສ້າງ. ຂໍໃຫ້ໄດ້ໃຫ້ກຽດຊື່ສຽງໃຫ້ດັງຂອງຄົນພໍ່ໃຫ້ລຸລ່າ ສຸກສົມຫວັງຄູ່ດ້ານ ເງິນງານຄຳຄູ່ສຸອັນເດີ ສາທຸ. ອາຍຸ ວັນໂນ ສຸຂັງ ພະລັງໝັ້ນຍືນ ໝັ້ນຍືນ ສຸກກາຍສຸກໃຈ ຂໍອະນຸໂມທະນາ ພໍ່ຕູ້ແມ່ຍ່າ ພໍ່ລຸງແມ່ປ້າ ຜູ້ຊຽງຜູ້ສາວ ຜູ້ບ່າວຜູ້ແກ້ວ ເຮົາໄດ້ເກີດມາເປັນຄົນແລ້ວ ເປັນແນວໃດກໍຕາມ ສາທຸ ໃຫ້ເດີນທາງດີເຂົ້າໄວ້ ແຕ່ເປັນໜ້າທີ່ທີ່ດີ ແລະ ຂອບຄຸນຍາດໂຍມ ເປັນພາສາໜ້າບຸນ ບໍ່ມີຜູ້ໃດເຫັນ ບໍ່ມີໃຜເຫັນ ແຕ່ເຮົາຜູ້ມີຈິງແທ້ ຄັນເຮົາຫວັງດີແລ້ວ ເຮັດດີໄວ້ກ່ອນ ປະກັນຄວາມເດືອດຮ້ອນທີ່ບໍ່ແກ້ບໍ່ເຕີລຸນ ເພິ່ນວ່າໃຫ້ພາຍເຮືອຂຶ້ນເໜືອ ພໍດີຄົນຂ້າ ຫາເຂົ້າເປັນເຮືອນເຈື່ອນໄວ້ໄກໆ ເລື່ອງຊາດໜ້າຊາດກ່ອນມີບໍ່ມີ ໃຫ້ທຳດີໄວ້ເດີ ທຸກຄົນຍາດໂຍມ ຄັນເຮົາທຳດີແລ້ວ ມັນກໍບໍ່ເສຍຫາຍຫຍັງ ຂອງຕົນຍາດໂຍມ ບໍ່ເສຍຫາຍຫຍັງ ແຕ່ວ່າໄດ້ແນ່ນອນ ເພິ່ນວ່າຊາດໜ້າພຸ້ນ ມີຜູ້ຮູ້ ມີຜູ້ເຫັນ ມີຜູ້ຮູ້ຜູ້ເຫັນ ໃນຊາດໜ້າກໍຄືມື້ອື່ນ ຊາດກ່ອນກໍຄືມື້ວານນີ້ ມື້ນີ້ຈະເປັນອະນາຄົດຂອງມື້ວານນີ້ ມື້ນີ້ກໍຊິເປັນອະດີດຂອງມື້ອື່ນ ມື້ດຽວເປັນໄດ້ສາມເທື່ອ ເປັນທັງອະດີດ ເປັນທັງອະນາຄົດ ເປັນທັງປັດຈຸບັນ ຊາດໜ້າກໍຄືມື້ອື່ນ ມື້ອື່ນມັນໃກ້ ອາທິດໜ້າ ອາທິດໜ້າຍັງໄດ້ ເດືອນໜ້າ ເດືອນໜ້າຍັງໄດ້ ປີໜ້າ 100 ປີຂ້າງໜ້າ 1000 ປີຂ້າງໜ້າ ມື້ດຽວນີ້ເປັນໄດ້ທັງອະດີດ ເປັນໄດ້ທັງອະນາຄົດ ເປັນໄດ້ທັງປັດຈຸບັນ ເຮົາກໍໄດ້ແລ້ວ ເຮົາທຳດີໃນປັດຈຸບັນ ອະດີດກໍດີ ອະນາຄົດກໍດີ ປັດຈຸບັນກໍດີ ເຖິງແລ້ວວັດທີສາມ ທ່ານຜູ້ຊົມ ວັດໃຫຍ່ ວັດໃຫຍ່ໄຊຍະພູມ ວັດທີສາມ ເຂົ້າທາງນີ້ກັນເລີຍ. ເຖິງແລ້ວວັດທີສີ່ ທ່ານຜູ້ຊົມ ວັດສຸນັນທານັ້ນເອງ ວັດທີສີ່ແລ້ວ ອ້ອມໜ້ອຍໜຶ່ງ ເມື່ອຍມາກ ເມື່ອຍເຫຼືອເກີນ. ມ່ວນບໍ່? ມ່ວນບໍ່? ຝາກໄວ້ກ່ອນ. ວັດສຸນັນທາ. ເປັນຕາເຢັນຢູ່ວັດອັນນີ້ນະ ມີສະປຣິງເກີ ເດ້ ໝູປ່າ ນັ້ນໄງ ໝູປ່າ ຫຼວງໝູປ່າ. ກໍຄອບຄົວຂອງພໍ່ອອກ ໄປເກນ ມອນປະດິດ ແລະ ແມ່ອອກ ສຸພາພອນ ບ້ານລາດຊະວົງໄຊ ນະຄອນໄກສອນ 100,000 ກີບ ສາທຸ ສາທຸ ອະນຸໂມທະນາບຸນເດີ ມີແຕ່ຄວາມສຸກຄວາມຈະເລີນ ໂຍມແມ່ ໂຍມແມ່ງາ ແມ່ງາ. ສຳລັບນ້ຳດື່ມ ຍາດໂຍມທ່ານໃດເມື່ອຍ ເມື່ອຍແຮງຫັ້ນນະ ຫຼືເມື່ອຍພໍດີກະຢ່າ ຄັນຢາກນ້ຳ ຢາກດື່ມນ້ຳລະມາເອົາໂລດເດີ ຢູ່ທາງຫຼັງໂຕະເວທີ ມາຮັບມາເອົາໄດ້ໂລດ ບໍ່ໄດ້ຂາຍດອກ ເອົາຊື່ໆ ນ້ຳຢູ່ວັດນະ ນ້ຳມຸງຄຸນເດ້ ນ້ຳທີ່ກິນແລ້ວອາຍຸໝັ້ນຂວັນຍືນ ກິນໂລດ ບໍ່ເປັນຫຍັງດອກ ຜູ້ລາງຄົນດຽວຂະໜົມວັດໃຫ້ບໍ່ໄດ້ກິນເດ້ ໂອ້ຍ ຂ້ານ້ອຍບໍ່ກ້າກິນດອກ ບໍ່ໄດ້ເປັນຫຍັງເດີ ບໍ່ໄດ້ເປັນຫຍັງ ກໍຂໍອະນຸໂມທະນາບຸນນຳພໍ່ບຸນທະວີ ສີທັນ ພໍ່ອອກບຸນມີ ສີທັນຍະລັດ ບ້ານລັດຕະນະລັງສີເໜືອ ໂມທະນາກັນໂລດອີກ 150,000 ກີບ ສາທຸ ຂໍໃຫ້ເປັນບຸນເປັນກຸສົນເດີ ມີແຕ່ຄວາມສຸກຄວາມຈະເລີນ ປາສະຈາກທຸກໂສກໂລກໄພ ຫາຍເຄາະ ຫາຍເຈັບ ຫາຍພະຍາດໂລຄາ ຢ່າເຈັບຢ່າຈົນ ໝັ້ນຍືນ ໝັ້ນຍືນເດີ ຄ້າຂາຍໃກ້ໂຊກໃຫ້ໝານ ໃຫ້ຮັ່ງໃຫ້ມີ ໃຫ້ໄດ້ສົມຫວັງສົມປາດຖະໜາເໝິດທຸກສິ່ງທຸກປະການ ສາທຸ ຍາດໂຍມຢາກຜູກແຂນ ຜູກແຂນນຳພໍ່ແມ່ຄູບາອາຈານເທົ່ານັ້ນກະໄດ້ ຖ້າພະອາຈານໃຫຍ່ເພິ່ນກະຜູກແຂນໃຫ້ທັງນັ້ນ ອອກຕົນຍາດໂຍມທ່ານໃດຢາກໂມທະນາກະໂລ ກະຈະເລີນພອນມາໄດ້ ກະຖືວ່າເປັນບຸນເປັນກຸສົນຫຼາຍ ເຮົາເປັນຜູ້ໂຊກດີ ເປັນຜູ້ມີບຸນ. ຮອດວັດສຸດທ້າຍແລ້ວນະຄັບທ່ານຜູ້ຊົມ ໂພນສະຫວ່າງໃຕ້ ບ້ານເຮົາເອງຈ້າ ຫ້າວັດພໍດີເລີຍ. ຢ່າລືມເອົາຊື່ສຽງລຽງນາມມາຝາກໄວ້ໃນບໍວອນພຸດທະສາສະໜາ ມາຝາກຊື່ໃຫ້ເປັນບຸນ ຝາກນາມສະກຸນໃຫ້ເປັນຊັບ ຝາກເອົາທີ່ຊັບ ຄືເຮົາກໍຕ້ອງໄປເອົານ້ຳກ່ອນ ຮ່ວມນຳພໍ່ແມ່ຄູບາອາຈານ ໂມທະນາ ຜູ້ລະ 5 ຜູ້ລະ 10 ພໍ່ແມ່ຄູບາອາຈານເນາະ ຄອບຄົວພໍ່ ແມ່ນຢູ່ບໍ່? ຍ່າງໄປກໍໄດ້ ເນາະ ຮ່ວມທຳບຸນ 20,000 ກີບ. ຫຼືວ່າອັນນີ້ຫວາ? ນີ້ ໂຕນີ້ ປີ 1 ເດືອນເນາະ ຊື່ແບມບີ້ເນາະ ສາທຸນຳຫຼານນ້ອຍແບມບີ້ເນາະ ໄດ້ມາຮ່ວມໂມທະນາບຸນນຳເຮົາ ຜູກແຂນບໍ່? ຜູກເປັນບໍ່? ເອົາ ຂໍໂມທະນາບຸນນຳຫຼານນ້ອຍ ຊື່ຫຍັງເນາະ? ເຜິ້ງຫອມ ເອົາ ສາທຸ ຮ່ວມໂມທະນາບຸນນຳນາງຫຼານນ້ອຍເຜິ້ງຫອມເນາະ ພ້ອມຄອບຄົວໄດ້ຮ່ວມໂມທະນາບຸນນຳ 20,000 ກີບ ເອົາ ສາທຸ ເອົາ ໂມທະນາບຸນນຳຫຼານນ້ອຍ ຊື່ຫຍັງເນາະ? ຫຼານນ້ອຍອາລິສາເນາະ ຮ່ວມທຳບຸນພ້ອມຄອບຄົວ 100,000 ກີບ ສາທຸ ເອົາ ໃສ່ບາດເລີຍ ເອົາ ສາທຸ ທານໄປແລ້ວໃຫ້ໄດ້ຄືນຄືເກົ່າເດີ ທານມື້ເຊົ້າໃຫ້ໄຫຼເຂົ້າມື້ແລງ ນອນຫຼັບໃຫ້ໄດ້ເງິນໝື່ນ ນອນຕື່ນໃຫ້ໄດ້ເງິນແສນ ແຫວນມີມາແຕ່ແກ້ວມະນີໂກດ ໂທດຮ້າຍຢ່າມາຜ່ານ ມານຮ້າຍຢ່າມາບຽດ ຄວາມສະເໜີກັນໄວ້ຂໍໃຫ້ຫາຍໄປ ໃຫ້ມີແຕ່ຄວາມສຸກກາຍສະບາຍໃຈ ຢູ່ດີມີແຮງ ຢ່າເຈັບຢ່າຈົນ ພໍ່ອອກຄຳຫຼ້າເນາະ ໂມທະນາບຸນ 10,000 ກີບ ສາທຸ ສາທຸ ເອົາຢູ່ດີມີແຮງເດີ ບ້ານໂພນສະຫວ່າງໃຕ້ ບ້ານໃກ້ເຮືອນຄຽງ ບ້ານນາເບົາ ບ້ານສະໜາມໄຊ ບ້ານເມືອງທ່າ ມາຮ່ວມໂມທະນາບຸນນຳຜູ້ລະ 500 ກີບ ໃຫ້ໄດ້ປະກາດຊື່ສຽງຮຽງນາມເນາະ. ທີ່ໄດ້ມາ ເອີ້ນວ່າທຳບຸນທຳກຸສົນເນາະ ຫາຍໂສກຫາຍໂລກຫາຍໄພ ກໍຄົບແລ້ວ ມີແຕ່ຄວາມສຸກກາຍສະບາຍໃຈ ເອົາ ສາທຸ ເມື່ອຍມາກ ສິ້ນສຸດການໄປສົງພະປີນີ້ ຕິດຕໍ່ ມື້ອື່ນກໍໄປແລ້ວ ໄປທ່ຽວ ເຈີກັນ ວ່າຈະໄປທ່ຽວທີ່ໄຫນ ບາຍບາຍທ່ານຜູ້ຊົມ ລາກັນຕົງນີ້ ຂອບຄຸນ.